ଚିଠିଟେ ଆସିଛେ ବାବୁ। ହଁ। ଶାଶ ଥିଲା କୁଆଁରୀ, ବହ ହେଇଥିଲା ବିହା, ଶାଶକେ ନେଲା ଚୁରେଇ କରି, ଛାଡ଼ଲା ଅଧା ବାଟେ, ହଁ। ବହକେ ନେଲା ଚୁରେଇ କରି, ରଖଲା ଜଙ୍ଗଲର ହାଟେ। ବଲେ କେନ୍ ଶାଶ କୁଆଁରୀ ଥିଲା ସମୟରେ ଚୋରି ହେଇଥିଲା, ଆର୍ କେନ୍ ବହ ବିହା ହେଇକରି ଚୁରେଇ ଥିଲା। ହଁ। ବଲେ ସେ ଶାଶକେ ନେଇକରି ଜଙ୍ଗଲ ତି ଛାଡ଼ି ଦେଇଥିଲା, ଆର୍ ତାର୍ ବହକେ ନେଇକରି ଜଙ୍ଗଲ ତି ରଖିଥିଲା। ହଏ ଗୋ। ବଲେ ସେ ତାର୍ ଶାଶ ଯେ କୁଆଁରୀ, ତାର୍ ବହ ଯେ ବିହା, ତାର୍ ଶାଶକେ ବାଟେ, ତାର୍ ବହକେ ହାଟେ। ଆରେ, ଏଇଟା କି ଅଜବ ଅଜବ ପ୍ରଶ୍ନ ମାନେ। ଆମର୍ ଗାଁ ପରେ କେନ୍ ଗାଁ? କେନ୍ ଗାଁ ଗୋ ଏଇଟା? ମୁରଘଡ଼ କି କେନ୍ ଗାଁ? ରେଗଡୋଲ। ରେଗଡୋଲ ନମ୍ବର 1। ଆମର୍ ଗାଁ ଜାଣିଛୁ? ବୋଇଲେ କେନ୍ ଶାଶ କୁଆଁରୀ ଥିଲା ସମୟରେ ଚୋରି ହେଇଥିଲେ ଆର୍ କେନ୍ ବହ ବିବାହ ହେଇକରି ଚୋରି ହେଇଥିଲେ। ହଁ, ସେ କଥା। ଶାଶକେ ସେମାନେ ଜଙ୍ଗଲେ ଛାଡ଼ି ଦେଇଥିଲେ, ହଁ। ଆଉ ବହକେ ସେମାନେ ଜଙ୍ଗଲେ ରଖିଥିଲେ। ଠିକ୍ ଅଛେ, ଯାହା ଜାଣିଛେ ବୁଝେଇ କରି କହମା। ହଁ। ନାଇଁ କେଁ? ଯୋଉ ହେ ଶୁଣ ସୁଜନେ ଦେଇ ମନ, ଶୁଣ ସୁଜନେ ଦେଇ ମନ, କର ଶ୍ରବଣ, ଶୁଣ ସୁଜନେ ଦେଇ ମନ, ଶୁଣ ସୁଜନେ ଦେଇ ମନ, କର ଶ୍ରବଣ, ଶୁଣ ସୁଜନେ ଦେଇ ମନ। ତ୍ରେତୟା ଯୁଗରେ ଜାଣ ବିଶ୍ୱର ବାକ ସେ ନନ୍ଦନ। ତ୍ରେତୟା ଯୁଗରେ ଜାଣ ବିଶ୍ୱର ବାକ ସେ ନନ୍ଦନ। ମହାଜ୍ଞାନୀ ସେହି ଯେ ରାବଣ, ହେ ସୁଜ୍ଞଜନ, ଶୁଣ ସୁଜନେ ଦେଇ ମନ, ହେ ସୁଜ୍ଞଜନ, ଶୁଣ ସୁଜନେ ଦେଇ ମନ। ତ୍ରେତୟା ଯୁଗରେ, ହଁ। ବିଶର୍ବା ଋଷିଙ୍କର ପୁଅ ହଉଛନ୍ ରାବଣ। ହଏ ଗୋ। ତ ରାବଣ ଗୁଟେ ବହୁତ ବଡ଼ ଜ୍ଞାନୀଟେ। ଜ୍ଞାନୀ ଥିଲେ। ଜାତି ଭିତରେ ସେମାନେ ବ୍ରାହ୍ମଣ ପୁତ୍ର। ପୁତ୍ର। ବେଦ ଜ୍ଞାନ, ଅତୁଳ ବୁଦ୍ଧି ତାଙ୍କର ଥିଲା। ହଁ, ହଁ। କିନ୍ତୁ ସେମାନେ ହେଉଛନ୍ ରାକ୍ଷସ କୁଲରେ ଜନ୍ମ। ରାକ୍ଷସ କୁଲ। ତ ବିଶର୍ବା ଋଷିଙ୍କର ପୁଅ ରାବଣ ଦିନେ ପରୀକ୍ଷା କରିବା ପାଇଁ ସେମାନେ ନିଜର ଭବିଷ୍ୟତବାଣୀ ନିଜେ ଦେଖିଲେ। ହଁ, ହଁ। ତ ମୋର ମୃତ୍ୟୁ କେନ୍ତା କରି ହେବା ବୋଲିକରି। ହଏ ଗୋ। ତ ସେଇ ସମୟରେ କାଣା କରିଥିଲେ ଜାଣିଛ? କାଣା କଲେ ଗୋ? ରାବଣ ତାଙ୍କର କପାଲକେ ଅଗ୍ନିରେ ଜାଲି କରି ପରୀକ୍ଷା କଲେ। ହଁ, ହଁ। ଯେ ତାଙ୍କର କପାଳରେ କାଣା ଲେଖା ହେଇଥିଲା ଜାଣିଛ? କାଣା ଲେଖା ହେଇଥିଲା? ସୀତାର ହରଣ ଏବଂ ରାବଣର ମରଣ। ମରଣ। ସୀତାର ହରଣ ଏବଂ ରାବଣର ମରଣ। ମରଣ। ଇ ଗଣନା ଯଦି ଭୁଲ ହେଲା ବୋଲିକରି ଫେର ଥରେ ରାବଣ ଆଉ ଥରେ ଆଙ୍କି ଦେଖିବେ। ହଁ। ଫେର ଥରେ ତାଙ୍କର କପାଲେ ଲେଖା ହେଇଥିବା, ହଏ ଗୋ, ଯେ ସୀତାର ହରଣ ଏବଂ ରାବଣର ମରଣ। ମରଣ। ଯଦି ସୀତାକେ ମୁଇଁ ଯଦି ହରଣ କରବି, ଚୋରି କରବି ବୋଇଲେ ମୋର ମରଣ ହେବା। ହଁ। ବୋଇଲେ ମରଣ ହେବା ବୋଇଲେ କିଏ ମତେ ମାରି ପାରବା ବୋଲିକରି, ହଁ, ଫେର ଥରେ ଚିନ୍ତା କଲେ। କଲେ। ତ ସେଇ ସମୟରେ କାଣା ହେଲା? କାଣା ହେଲା? ସେହି ସମୟରେ ଜାଣ ଅଯୋଧ୍ୟାର ସେ ରାଜନ, ସେହି ସମୟରେ ଜାଣ ଅଯୋଧ୍ୟାର ସେ ରାଜନ, ଦଶରଥ ଅଟେ ତାଙ୍କ ନାମ, ହେ ସୁଜ୍ଞଜନ, ଶୁଣ ସୁଜନେ ଦେଇ ମନ, ହେ ସୁଜ୍ଞଜନ, ଶୁଣ ସୁଜନେ ଦେଇ ମନ। ତ ରାବଣ ମନେ ମନେ ଜାଣି ପାଇଲା, ହଁ, ଯେ ଅଯୋଧ୍ୟା ନରେଶ ଦଶରଥ ରାଜାଙ୍କର ଘରେ ଯେନ୍ ପୁଅ ପହେଲା ପୁଅ ଜନ୍ମ ହେବା, ହଁ, ବୋଇଲେ ସେଇ ହିଁ ମତେ ମାରି ପାରବା ବୋଇଲେ। ହଁ। ତ ସେଇ ସମୟରେ ଦଶରଥ ରାଜା ବିବାହ ନାଇଁ କରିଥେ। ବିବାହ ହେବା ପାଇଁ କୌଶଲ୍ୟାକୁ ତାଙ୍କର ମଙ୍ଗା ଯୁଚା କାମଟା ସରି ଯାଇଥିଲା। ବେଲେ ନଡ଼ିଆ ଧରା ଧରି ସରୁଥିଲା। ହଁ। ତ ରାବଣ ବିଚାର କଲା, ହଁ। ମୁଲୁ ମାଇଲେ ଯିବ ସରି, ଇ ଦେବତା ସଙ୍ଗେ କିମ୍ପା କଲି। ତ କୌଶଲ୍ୟା ନେଇ ବିହା ହେବାର ଆଗରୁ, ହଁ। ସେ ରାବଣ କାଣା କଲା? କାଣା କଲେ? ଆଗୋ ସେହି ରାବଣଟି ଜାଣ କୌଶଲ୍ୟା କଲା ହରଣ। ସେହି ରାବଣଟି ଜାଣ କୌଶଲ୍ୟା କଲା ହରଣ। ଏଥୁ ଅନ୍ତେ ଯାହା ହେଲା ଶୁଣ ହେ ସୁଜ୍ଞାଜନ, ଶୁଣ ସୁଜନେ ଦେଇ ମନ, ହେ ସୁଜ୍ଞାଜନ, ଶୁଣ ସୁଜନେ ଦେଇ ମନ। ତ ସେଇ ସମୟରେ ରାବଣ ଆମର ଯୁଗେ ହଏ ଯେ, ଇଟା ତମର କାହାର ଇଜତ କି ମୋର ଇଜତ କହ? ଦେଖେ ଦେଖ, ଏନ୍ତି ମାରବ କାଁ ମାରବ? ମା ଭଉଣୀ ତମରେ, ମୋର ବି ମା ଭଉଣୀ। ଇନେ ମାର, ଇଟା ମାରବାର ଜାଗା ହେ ଭାଇ? ବୁଢ଼ା ହଉଛେ, ସୁରେଶ୍ୱର ବୁଢ଼ା ହଉଛେ। ଇ ବନି। ବୁଢ଼ା ନେ ବୁଆ, ଏବେ କଲେଜ ଯିବ। ସ୍କୁଟି ନେ ଧରବ ଆରୁ। ଆମର ଧନମନ ବିନି ସମ୍ମାନ ରକ୍ଷା କରି କରି କିଛି ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ସେଇ ରାଧା କୃଷ୍ଣ ତାଙ୍କୁ କୋଟି ପରମାୟୁ ଦେଇଥାନ୍ତୁ, ବୋଲ ଆନନ୍ଦେ ଏକବାର। ଏଇ ଗ୍ରାମବାସୀଙ୍କର ମଧ୍ୟ ମଙ୍ଗଳ ହୋ ଏକବାର। ତ ରାବଣ କୌଶଲ୍ୟାକୁ ଚୋରି କରିଥିଲା। ହଁ, ହଁ। ବୋଇଲେ କୌଶଲ୍ୟାକୁ ମୁଇଁ ଯଦି ଚୋରି କରି ଆଣବି, ହଁ, ହଁ। ବୋଇଲେ ରାମଚନ୍ଦ୍ର ଜନ୍ମ ହେବା କେ କରି, ଆଉ ମତେ ମାରବା କେ କରି? ତ ଆଜ୍ଞାଙ୍କର ପ୍ରଶ୍ନ କାଣା ଥିଲା? ହଁ। ଶାଶ ଥିଲା କୁଆଁରୀ, ବହ ହେଇଥିଲା ବିଭା। ବୋଇଲେ କୁଆଁରୀ ଥିଲା ସମୟରେ କୌଶଲ୍ୟାକୁ ରାବଣ ଚୋରି କରି କରି କେତେ ବର୍ଷ ପର୍ଯ୍ୟନ୍ତ ସେ ରଖିଥିଲା ଜଙ୍ଗଲ ଭିତରେ, ତାପରେ ତାକୁ ଛାଡ଼ିଥିଲା। ଶାଶ ଥିଲା କୁଆଁରୀ, ବହ ହେଇଥିଲା ବିଭା। ହଁ। ତ କେନ୍ ବହ ବିଭା ହେଇଥିଲା? କେନ୍ ବହ? କୌଶଲ୍ୟାଙ୍କର ବହ କିଏ? କିଏ ଗୋ? ସୀତା ମାତା। ସୀତା ମାତା। ସୀତା ମାତା ଯେତେବେଳେ ରାମଚନ୍ଦ୍ର ପିତୃ ସତ୍ୟ ପାଳନ କରି କରି 14 ବର୍ଷ ବନବାସ କି ଗଲେ, ହଁ। ସେଇ ସୀତା ମାତାଙ୍କୁ ମଧ୍ୟ ଚୋରି କରି କରି ରାବଣ ନେଇକରି ତାର ଅଶୋକ ବନରେ ରଖିଥିଲା। ରଖିଥିଲା ଗୋ। ତ ଆଜ୍ଞାଙ୍କର ପ୍ରଶ୍ନ ଥିଲା, ଶାଶ ଥିଲା କୁଆଁରୀ, ବହ ହେଇଥିଲା ବିହା। ବିହା। ଶାଶକେ ରଖଲା। ଛାଣେ, ବାଟଲା ଛାଣେ କି କାଁଟା? ଶାଶକେ କଲା, ଶାଶ ଥିଲା କୁଆଁରୀ, ବହ ହେଇଥିଲା ବିହା। ହଁ, ହଁ। ଶାଶକେ ନେଲା ଚୁରେଇ କରି, ଛାଡ଼ଲା ଅଧା ବାଟେ। ବାଟେ। ବୋଇଲେ କୌଶଲ୍ୟାକେ ଚୁରେଇ କରି ଛାଡ଼ି ଦେଇଥିଲା ଅଧା ବାଟେ। ଅଧା ବାଟେ। ବହକେ ନେଲା ଚୁରେଇ କରି, ରଖଲା ଜଙ୍ଗଲର ହାଟେ। ହଁ। ବୋଇଲେ ବହକେ ଯେତେବେଳେ ଚୁରେଇ ନେଇଥିଲା ସୀତା ମାତାଙ୍କୁ, ହଁ। ବୋଇଲେ ଅଶୋକ ବନ ଜଙ୍ଗଲ ଭିତରେ ସେ ରାବଣ ରଖିଥିଲା। ହଁ। ଇଟା ହଉଛେ ଆଜ୍ଞାଙ୍କର ପ୍ରଶ୍ନର ଉତ୍ତର। ହଏ ଗୋ। ଆଗୋ ତ୍ରେତୟା ଯୁଗର ଜାଣ ଏହିଠାରେ କଲିଗାନ। ତ୍ରେତୟା ଯୁଗ ବିଧାନ ଦେଖ ମୁହିଁ କଲିଗାନ। ଭୁଲ ଥିଲେ କ୍ଷମା କର ଜନ, ହେ ସୁଜ୍ଞଜନ, ଶୁଣ ସୁଜନେ ଦେଇ ମନ, ହେ ସୁଜ୍ଞଜନ, ଶୁଣ ସୁଜନେ ଦେଇ ମନ। ଆଜ୍ଞାଙ୍କର ପ୍ରଶ୍ନର ଉତ୍ତର ହେଲା ଏଇଟା। ତାପରେ ଆମର ଦାଦାର ପ୍ରଶ୍ନ ଉତ୍ତର ଗୁଟେ କହିକରି ଘରକେ ଯିମା। ହଁ। ବେଲେ ରାଧାଙ୍କର ପ୍ରକୃତି ଶାଢ଼ୀଟା କେନୁ ପାଇଥିଲେ? ହଏ ଗୋ। ଇ ସାଞ୍ଜ ସିଙ୍ଗାର ରାଧା କେନୁ ପାଇଥିଲେ? ହଁ। ସେ କଥା ବୁଝେଇ କରି କହମା ନା ବନି। କହ, କହ। ଆଗୋ। ଶାଢ଼ୀ ତ ହେଲା। ହଁ। ବୋଇଲେ ତମର ଶାଢ଼ୀ ଟେରିକଟ ସୂତା ସେ, ସମ୍ବଲପୁରୀ ସୂତା ସେ, ରୁବିଆ ସୂତା ସେ, ସୁତି କପଡ଼ା ସୂତା ସେ, କେତି ବନିଛେ, କେତେ କେଜି ଅଛେ, ତମର ଧଡ଼ି କାଣା ବନିଛେ, ପନତ ନେ କାଣା ଅଛେ? ଠିକ୍ ଅଛେ। ଶାଢ଼ୀ ନେ ସିନ୍ଦୁର କଥା ବି ମିଶେଇ କରି କହିଦେମା। ଆଗୋ ରାଧିକା ବୋଇଲେ ଜଗତର ନାଥ ଗୋ, କହିଦେବି ଶାଢ଼ୀ ଜନ୍ମ ଚରିତ୍ର। ଏ ମା ରାଧିକା ବୋଇଲେ ଜଗତର ନାଥ ଗୋ, କହିଦେବି ଶାଢ଼ୀ ଜନ୍ମ ଚରିତ୍ର। ଆଗୋ ପାର୍ବତୀ କାଟିଲେ ସୂତା ହୋ ନନୀ, ଈଶ୍ୱର ବୁଣିଲେ ପାଟ ମୁକୁତା। ରାଧାଙ୍କର ଶାଢ଼ୀକେ ପ୍ରକୃତେ ଶିବ ଏବଂ ପାର୍ବତୀ ମିଶିକରି ବନେଇଥିଲେ। ହଁ, ହଁ। ଆଗୋ ପାର୍ବତୀ କାଟିଲେ ସୂତା ହୋ ନନୀ, ଈଶ୍ୱର ବୁଣିଲେ ପାଟ ମୁକୁତା। ଆଗୋ ପିନ୍ଧି ଅଛି ମୁହିଁ ଅମଲାନ ବସନର ଶାଢ଼ୀ। ମୋର୍ ଶାଢ଼ୀରେ 7.5 କେଜି ସୂତା ଲାଗି ଅଛି। କାଣା ହେଲା? ବୋଇଲେ ସାଇଡ୍ କେ ଯ, ଖୁଲି ଖୁଲା କରି ଆଏବ, ସାମନେ ନେ ଦୁକାନ ଅଛେ, କଣ୍ଟା କରମୁ ବେଲେ ଓଜନ କରମୁ। ଏ ପିଲାକେ ଲାଜ ସରମ ନାଇଁ ନା। ଭିତରୁ ଯଦି 50 ଗ୍ରାମ ବି କମି ଯିବା, ତୋର ନନୀ ଆର୍ ମୋର୍ ଝଗଡ଼ା ହେଇଯିବା। ଇହାଦେ ଇ ଶାଢ଼ୀର କଥା ନାଇଁ କହବାର ପିଲା, ଦ୍ୱାପର ଯୁଗରେ ରାଧା ଯେନ୍ ଶାଢ଼ୀ ପିନ୍ଧିଥିଲେ, ତାଙ୍କର ଶାଢ଼ୀରେ ଗଣି ଗଣି କରି 7.5 କେଜି ସୂତା ଲାଗିଥିଲା। ସୂତା ଲାଗିଥିଲା। ଆଗୋ ଶାଢ଼ୀରେ 7.5 କେଜି ସୂତା ଲାଗି ଅଛି। ଚାହା ଟିକେ ଆନ ଆଜ୍ଞା। ପାରେ କେ ଏତେ ପ୍ରଶ୍ନ କରବ ଯେ। ଆଗୋ ଶାଢ଼ୀରେ 7.5 କେଜି ସୂତା ଲାଗି ଅଛି, ମତ୍ସ୍ୟ କଚ୍ଛପର ଧଡ଼ି ପଡ଼ି ଅଛି। ଭଗବାନ ଶ୍ରୀକୃଷ୍ଣଙ୍କର ହଉଛେ 10 ଅବତାର। ହଁ, ହଁ। ବୋଇଲେ ମତ୍ସ୍ୟ, କଚ୍ଛ, ବରାହ, ନୃସିଂହ, ବାମନ, ରାମ, ପରଶୁରାମ, ବୁଦ୍ଧ, କଲ୍କି, 10ଟା ଅବତାର ଭିତରୁ ରାଧାଙ୍କର ଶାଢ଼ୀରେ ଦୁଇଟା ଚିହ୍ନ ଲାଗିଥିଲା। ମାଛ କେଛ, ମାଛ କେଛ, ମାଛ କେଛ, ଏନ୍ତା ଧଡ଼ି ପଡ଼ିଥିଲା। ମୁଇଁ କେନ୍ତା ବିଷର ମାରୁଛେ ର। ହେଟା ଫୁଲର ଧଡ଼ି ଖାଲି ପଡ଼ିଥିଲା। ଆଗୋ ଶାଢ଼ୀରେ 7.5 କେଜି ସୂତା ଲାଗି ଅଛି, ମତ୍ସ୍ୟ କଚ୍ଛପର ଧଡ଼ି ପଡ଼ି ଅଛି। ଅଛି। ଆଗୋ ଆଗରେ ଶ୍ରୀକୃଷ୍ଣ, ମୋର ପଛେ ବଲରାମ। ଭଗବାନ ଶ୍ରୀକୃଷ୍ଣ ଆଗାଡ଼େ ରହିଲେ। ହଁ। ଆଉ ପନତ କାନି ମା ମାନେ ଯେନ୍ଟା ଛାଡ଼ସନ୍, ହଏ ଗୋ। ଏଟା ଡେଢ଼ ଶ୍ୱଶୁର ବଲରାମ ରହିଲେ। ଜଗତରାମ ସାଗର ବାବା କଳାର ସମ୍ମାନ 20 ଟଙ୍କା ଦେଇଛନ୍, ତାଙ୍କୁ ଆମ ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ। ହରି ବୋଲ। ଆଗୋ ଆଗରେ ଶ୍ରୀକୃଷ୍ଣ ମୋର, ଇ ପଛେ ବଲରାମ। ଅନୁସୟା ଦେଲେ ଆଣି ହୋ ନଣନ୍ଦେ। ଅନୁସୟା ଦେଲେ ଆଣି। ନନୀଲ, ଆଗୋ ମୋର ବେଣୀ ମଥା ମଣି ହୋ ସତେ ହୋ, ଇ ହସ୍ତକୁ କଙ୍କଣ ମୁଦି ଗୋ ଯେତେ। ଆଗୋ ମୋର ବେଣୀ ମଥା ମଣି ଗୋ ସତେ, ହସ୍ତକୁ ରତନ ଚୁଡ଼ି ଗୋ ଯେତେ। ମାୟାବତୀ ଦେଲେ ଆଣି, ମାୟାବତୀ ଦେଲେ ଆଣି, ନଣନ୍ଦେ ହୋ। ମାୟାବତୀ ଦେଲେ ଆଣି, ମାୟାବତୀ ଦେଲେ ଆଣି। ଏ ସୁରନନୀ, ଇଟା ହଉଛେ ମୋର୍ ଶାଢ଼ୀ ଜନ୍ମର କଥା। ତାପରେ ଶାଢ଼ୀ ସଙ୍ଗେ ସଙ୍ଗେ ତମର ସିନ୍ଦୁରର କଥା କହବ। ସିନ୍ଦୁରଟା କେନ୍ତା କରି ଜନ୍ମ ହେଇଥିଲା, ହଁ, ହଁ। ଆଉ ମା ଭଉଣୀ ମାନେ କଲି ଯୁଗରେ ସିନ୍ଦୁରକେ କେନ୍ତା କରି ଧାରଣ କରବାର କଥା। କଥା। କେନ୍ତି ଲଗାବାଟେ, କେନ୍ତା କରି ଲଗାବାଟେ, କେତେବେଲେ ଲଗାବାଟେ, ଏ ସିନ୍ଦୁର କଲିଆ କେ ଜେନେ ହେଲା, ହଲଦିଆ କେ ଜେନେ ହେଲା। ଇଟା ପ୍ଲାଷ୍ଟିକରଟା ହେଲେ ଛିଡ଼ି ଛୁଡ଼ା ଯାଏ ତାନେ, ଚମଡ଼ାରଟା ବୋଲି କରି। ମାଇ ବି ଛିଡ଼ୁଛେ ନା କା? ନାଇଁ କି ତମକୁ କାଁ ମାଇ ଜନ୍ମ କରୁଥିଲା କି? ଲେଡିଜ ତ ନା। କରୁଥିଲା ନା, ମୁଇଁ ନାଇଁ ବୋଲିଦେଲି। ନେଲେ ଅଧା କରିଥିଲା ନା ରେ ମକର। ଇଆ ମୋର୍ ଗେଲେଇ ଶୁନ। କହ, କହ। ଇଆ ମୋର୍ ଗେଲେଇ ଶୁନ, କହିଦେବି ତମକୁ ସିନ୍ଦୁର ଚନ୍ଦନ ହୋ ଗେଲେଇ ବନି ନଣନ୍ଦେ ଶୁନ। କହିଦେବି ତମକୁ ସିନ୍ଦୁର ଚନ୍ଦନ ହୋ ଗେଲେଇ ବନି ନଣନ୍ଦେ ଶୁନ। ନନୀ ଲୋ, ତ ସିନ୍ଦୁରଟା କେନ୍ତା କରି ଜନ୍ମ ହେଇଥିଲା ଜାଣିଛ? ଆଗୋ ଆଦି ରଜରୁ ତ ଜାତ ହୋ, ନନୀ ସିନ୍ଦୁର ବୋଲି ଶୁଣ ତ। ଯେତେବେଲେ ପାଣି, ପବନ, କୀଟ, ପତଙ୍ଗ, ଜୀବ, ପରମ କିହେ ଜନ୍ମ ନେଇ ହେଇଥେ, ହଁ। ଇ ପୃଥିବୀରେ ସର୍ବପ୍ରଥମେ ଆଦି ଏବଂ ଅନାଦି ଜନ୍ମ ହେଲେ ଗୋ। ଆଦି ହଉଛନ୍ ଯେ ମାତା, ମାତା। ଏବଂ ଅନାଦି ହଉଛନ୍ ଯେ ପିତା। ପିତା। ତ ଆଦି ମାତା ଯେତେବେଲେ ଜନ୍ମ ହେଇକରି ଆଦି ମାତା ରଜବତୀ ହେଲେ, ହଁ, ହଁ। ତାଙ୍କର ରଜରୁ ଇ ସିନ୍ଦୁରଟା ଜନ୍ମ ହେଇଥିଲା। ହେଲା ଗୋ। ଆଦି ମାତାଙ୍କର ରଜ ଯେନ୍ତା ଲାଲ ବର୍ଣ୍ଣ, ଇ ସିନ୍ଦୁର ମଧ୍ୟ ସେଥିପାଇଁ ଲାଲ ବର୍ଣ୍ଣ। ଲାଲ ବର୍ଣ୍ଣ। ଆଗୋ ଆଦି ରଜରୁ ତ ଜାତ ହୋ, ନନୀ ସିନ୍ଦୁର ବୋଲି ଶୁଣ ତ। ହଏ ଗୋ। ବ୍ରାହ୍ମଣ ଦେଲେ ଗୋ ମୋର୍ ବାହା ସୂତା, ବ୍ରାହ୍ମଣ ଦେଲେ ମା ମୋର୍ ବାହା ସୂତା। ଇ ସବୁ ଅଳଙ୍କାର କାହ୍ନୁ ଜାଣ ହୋ, ମୋର ଗେଲେଇ ଶୁଣ। ଏ ତମକୁ କହୁଛ ସିନ୍ଦୁର ଜନମ ହୋ, ମୋର ନଣନ୍ଦେ ଶୁଣ। ଜାନିଲ? ହଁ। ସିନ୍ଦୁରଟା ସିନେ ଆଦି ମାତାଙ୍କର ରଜରୁ ଜନ୍ମ ହେଲା। ହଏ ଗୋ। ହେଲେ ସିନ୍ଦୁରକେ ମା ମାନେ, ହଁ, ପାଞ୍ଚଟା ଜାଗାଥି ଧାରଣ କରସନ୍। କେନ୍ କେନ୍ ଜାଗା ଗୋ? ସର୍ବପ୍ରଥମେ, ହଁ, ମା ମାନେ ତାଙ୍କର ମାଙ୍ଗରେ ଭରିଥିସନ୍। ହଏ ଗୋ। ସେଟାକେ କହସନ୍ ପତି। ପତି। ଦୁଇ ନମ୍ବରରେ ମଥାରେ ଲଗାସନ୍। ହଁ। ସେଟା କହସନ୍ ସତୀ। ସତୀ। ତିନ୍ ନମ୍ବରରେ ଭଗବାନକେ ପୂଜା ଅର୍ଚ୍ଚନା କରି ସାରଲା ପରେ, ହଏ ଗୋ, ଗଲାରେ ଲଗାସନ୍। ଲଗାସନ୍। ସେଟା କହସନ୍ ଭକ୍ତି। ଭକ୍ତି। ଚାରି ନମ୍ବରରେ ଯେତେବେଲେ ଆମେ ବୟୋଜ୍ୟେଷ୍ଠ ବୁଢ଼ା ବୁଢ଼ୀ ହେଇଯିମା, ହଁ, ହଁ। କର୍ଣ୍ଣ ମନ୍ତ୍ର ଦୀକ୍ଷା ନେଇ ସାରଲା ପରେ ଇ କର୍ଣ୍ଣରେ ଟିକେ ଲଗେଇଥିସନ୍। ଲଗାସନ୍। ସେଟା କହସନ୍ ଦୀକ୍ଷା। ଦୀକ୍ଷା। ଆଉ ପାଞ୍ଚ ନମ୍ବରରେ ଶଙ୍ଖାରେ ଟିକେ ଲଗାସନ୍। ଲଗାସନ୍। ଆଉ ଭଗବାନକେ ସ୍ମରଣା କରସନ୍, କେଣା? ଯେ ଇ ଶଙ୍ଖା ସିନ୍ଦୁର ମୋର ସବୁଦିନ ବଞ୍ଚି ରହ ପ୍ରଭୁ। ହଁ। ଆଉ ମୋର ସ୍ୱାମୀ ଯେନ୍ ଆଡ଼େ ଗଲେ ବି ମଙ୍ଗଳ ହେଉ। ହଏ ଗୋ। ବୋଲିକରି ଶଙ୍ଖାରେ ଟିକେ ଲଗାସନ୍। ଲଗାସନ୍। ଇଟା କହସନ୍ ଶଙ୍ଖାବତୀ। ଶଙ୍ଖାବତୀ। ଏନ୍ତା କରି ସିନ୍ଦୁରଟା ଜନ୍ମ ହେଇଥିଲା। ହଁ। ଆଉ ପାଞ୍ଚଟା ଜାଗାତେ ସିନ୍ଦୁରକେ ଧାରଣ କରବାର କରସନ୍ ଗୋ। ଚାଲ, ଇହାଦେ ଘରକେ ଯିମା। ଚାଲ ଗୋ। ତମର ହେନେ, ହେନେ ଆସ, ହେନେ। ହେଲା, କିନ୍ତୁ ଆସିକରି ଦେମି। ରାମାୟଣ କାଏଁ ହେଲା ଯେ କହେସନ୍? ଚାରିଟା ଅକ୍ଷର କାଏଁ ହେଲା ଯେ? ହଁ। ଇ ମୋର୍ ମା ମୋ, ମାମୁଁ ଗୋ, ମୋର୍ ଗେହ୍ଲା ମାମୁଁ। ଇନେ ଇ ଛାଡ଼ ପିଲା ଗୋ, ଘରକେ ଯିମୁ। ଇନେ ଇ ଛାଡ଼ ପିଲା ଗୋ, ଘରକେ ଯିମୁ। ଇ ମୋର୍ ମା, ମାମୁଁ।